အလုံးမဲမင်္ဂလာပါရှင်မြန်မာအော်ရီယိုဘောလာရူရဲ့အတန်ဇလန်းလေးတင်ဆက်ပေးတဲ့အချိန်ကိုကြာရောက်လို့လာပါပြီရှင်အတန်ဇလန်းလေးတွေကိုနားဆင်တဲ့အခါ VPN လေးတွေဖွင့်ပြီးနားဆင်ပေးကြဖို့တောင်းဆိုပါရစေရှင်အလုံးမဲမင်္ဂလာပါရှင်မြန်မာအော်ရီယိုဘောလာရူ Channel လေးကနေပြန်လဲကြိုဆိုလိုက်ပါတယ်ရှင်။ယနေ့ညဖပြပေးမယ့်ဝတ္ထုတူလေးကတော့ဆီယမကျူကျူတင်ရွှေဘူရိန်စာပေလောက်တာမဂဇင်း1985ခုဩဂုတ်လတွင်ရေးသားခဲ့တဲ့နန္ဒဝန်ဈေးကမအေးမဆိုတဲ့ဝတ္ထုတူလေးကိုဖပြပေးသွားမှာဖြစ်ပါတယ်ရှင်။နားတော်တာစမေးကြပါဦးရှင်။နန္ဒဝန်ဈေးကမအေးမကျူကျူတင်ရွှေဘုံစိုက်ကားပေါ်မှာစိမ့်၍စစ်ဆေးလိုက်ရန်သူထင်းသည့်အတိုင်းစပုတ်တိုင်တစ်ချောင်းကျိုးနေပြီစပုတ်တိုင်ကျိုးကိုကမ်းကြည့်ရင်သူ့နံရုပ်တစ်ချောင်းကျိုးသွားသည်နေချောမှန်ခန်းစားလိုက်ရသည်မနစ်ကသူ့စိုက်ကားကိုကာတဝုံဝင်တိုက်သည်စိုက်ကားအတော်ပြက်စီးသွားသလိုချောမှန်လည်းနံရုပ်တစ်ချောင်းကျိုးသွားပြီလူတွေတန်ရာရခဲ့သည်တို့တို့ဖျားချင်းကိုချောမောင်ကကံကောင်းတည်ဟုပင်အပေါင်းသင်းများကိုခွှွှွှွှွှွန်ပြောခဲ့မိသည်အဘဲကြောင့်ဆိုတော့ကားပိုင်ရှင်ကအမှုတွေဘာတွေဖြစ်လျင်တန်တရာရှင်နေမည်ဆိုရင်အင်ကိုစိတ်ရင်းကိုကသာနာထောက်တာအကျဉ်းနာပွားတတ်သူမျိုးပဲလားမပြောတတ်ပါစိုက်ကားပြည်ရန်နဲ့စေကူတန်ရဲအတွက်ငွေကိုပို့ပို့တတကလေးပေးခဲ့သောကြောင့်ဖြစ်ပါသည်သူတို့တက်တွင်တခါမှငွေ900ကိုလုံကနေပတ်မှန်နေနိုင်မကန်ခဲ့ဘူးရတော့ချောမောင်ခင်မပြေမဆောင်နိုင်မေကားပိုင်ရှင်ကိုကျေးဇူးတင်ကြောင်းအခါခါပြောခဲ့မိသေးသည်ရာတန်အစ်စ်ကြွကြွကလေးများသည်ချွေးများဟုံများဆက်စီများနှင့်စေတန်းပေကြံလျက်ရှိသောချောမောင်လက်ထဲတွင်တကြတော့မနေနိုင်မစိုက်ကားပြင်းသည့်အထဲချောမောင်တို့ဆေးများဝယ်သည့်အထဲချောမောင်အမကြီးအကျွေးဆက်သည့်အထိန်လူကလေးနဲ့ဒူမကလေးတို့ဤတောင်းစာအုပ်ဝဲသည့်အထိန်တတိတိဖြင့်အလုံးပါသွားလေသည်ချောမောင်စိုက်ကားပြန်နေနိုင်သည့်အချိန်တွင်လက်ထဲ၌အပုံငွေဟူ၍အပြားမှမရှိတော့ပါဒုံရင်ဒုံရင်အတိုင်းမှတခါတခါဟန်ပုံမရရင်အဲ့ဒီလိုသဘောကောင်းတဲ့ပန်ရှင်ရဲ့ကားနဲ့အတိုက်ခံရပါစေလို့တာသူတောင်းစီစေပေါက်လာပါတယ်မလုပ်ပါနဲ့ချောမောင်ရာငါတို့ရက်တောင်မို့ထက်ရပါဦးမေဘဝတူကိုတောင်းကတာရင်းနာရေးကိစ္စရှိရင်သူတို့အနည်းရင်အဖွဲ့စီမှာဟူဝေတောင်းခံတတ်သည်ကုန်ဒီညုံပြောလိုက်သေးသည်အဲ့ဒါထက်ငါအိမ်ကငါပြောပင်ကြီးခုတ်တဲ့ပေးရမှာကပိုဆိုးတယ်ကွတဝီပြမောင်းနေတဲ့ကားတွေကိုကြည့်ရင်ကိုမျိုးတင်ကဒီပြိုကြီးချောမောင်ကိုခနဲ့ပါသည်သူတို့ဒီခီးတဲ့ပါသဖြင့်စိုက်ကားဆယ်ကြီးရရန်အလဲကြစနစ်ကိုလိုက်နာရန်ဟုရေးထားသည့်ဆိုင်းပုတ်ကလေးရှိရန်ပုဂ္ဂိုလ်ရိတ်တွင်နားနေကြခြင်းဖြစ်ပါသည်ထိုစဉ်မြင်းနီလန်းအတွင်မှထွက်လာသည့်မိမဝဝဖမှန်ကြီးတယောက်ကလက်ခုပ်တီးခေါ်လိုက်ပါသည်ဟေးခီးတယ်ကွာညဝင်မိုက်မနေနဲ့မင်းအလေဘဘဘဘကလေးနေရမှာထထစိုက်ကားပေါ်တွင်ဟိုင်ငိုင်းနေသည့်မြဝင်ကိုလှုပ်နှိုးလိုက်ပါသည်နီရဲနေသောမျိုးလုံးများကိုလက်ဖမှုဖြင့်ပုတ်တော်ပြီးဤတဲ့စောက်နေရသူမြဝင်သူ့စိုက်ကားကိုတွန်းယူလိုက်ပါသည်မိုးရမို့လူစည်းနေရတဲ့အထင်ဒီလိုင်းတစ်ကဝင်နောက်သည်ရေဆွဲစားကားလိုင်းတစ်ကိုရွှေတောင်လမ်းညူစုလိုက်ပါသည်အဖရေသွားလိုက်အောင်ပဲဗျမြဝင်ကမျက်နှာကြီးဆက်ပေပြပြင်းလမ်းအော်သွားပါသည်ချောမောင်တို့လမ်းကြည့်လိုက်ကြပါသည်ဥပူညဉန်းပိမိန်တေတေမြဝင်ကလေးသည်ဂုံတက်ကိုကုံယုံနှင်းထွက်သွားလေသည်ဟုတ်တော့ဒုက္ခပါပဲနော်လောချကားပေါ်မှာပုံစိမ့်ချင်းကြီးဆွဲအချောင်းချင်းတော်လက်ကင်ပြပြတတိမဲ့တွေလမ်းမပေါ်ပြန့်ကျဲကုန်ပါသည်အိမ
ตีอาตีแม่แม่กูวันกูเก่าไปยิงอ่ะเปลี่ยนใจเลยดิบักเคยช่วยกูมอจีเลยดิเอ็มอ่ะมีลงแน่ด้วยยังอยู่ดีเวลีอ่ะปังอ่ะคุยชาวบ้านด้วยงาเก่ามาเก่ามาบุเอ๋ไม่นี่กันเลยเสียหน้าไม่ยาบุไม่จำเปล่าตีแม่หน้าไปงากันเลยพอว่ากันเลยจะไปหน้ามาเว้ยมาสั่นหน่อยนะ นั่นจะเสียงยังสกัดสากูเปล่าเลยบ้าดิเอ็มอ่ะกังเรื่องอะไรล่ะกันรู้เชียงยังเอ็มอ่ะจิโร่เขดีนักหนาป่วยจีกงตามยี่ยานี่บ้าดิติดเทมาเลยไม่ใจสิแต่ไม่เลิกกูเปลี่ยนท่าบ้านนี้สามมาจิโร่รู้มั้งจุดที่เขาจะไม่กังยี่เพราะว่าจะไปสักสามป้าตาบ้านไหม ตัวอากูดีใจเด่นในมีบาดีเอ็มอาศัยเจ้าด้วยอเมจันดีอากูนั่งเจ้าหูมีในมีบาดีตัวบัวด้วยตัวกูกุญแจสามมันในมีตัวมาอเมจันมาจับปะมีตัวมาไม่ใช่หูเทนในมีบาดีรู้จะมาเป็นจะพอบอกดีดีมีนาดีก้าวหน้าแต่ไม่สุญญาจ้าปวดท้อลาบาดีเดี๋ยวที่มีบอกเลยอายุยาวในดีเอ็มอาเล่ไม่จีมีบังตัวที่ที่มีกูตา ไม่เว้ยก็ไม่มีบาดิจงเดียวกันเอ็มอาละมังกูข้าจันจันสกันเว้ยแล้วไปดูสวยชาลัยบาดิเอ็มอาทั้งยืนยามาเดี๋ยวที่มีกงอีโนกาจิกาใจเนียนตัวเลยดิเอเมลี่กางกางลูบาลังตัวกูสวยชาลัยตัวกูเอ็มอาไม่จีไรบาดิเอเมจามหูที่มาโรตีจาดิเชียวกากาอัตานยืนอยู่ในลูดิอา ยินอาโกมีบุญเลยดิเอ็มอาอีเจ้าสุดเจ้าจิโกทุลูกาอาจารย์เนี่ยจบยังยิ่งตัวเก่าท่าดีที่ยังที่มีอาโกเอ็มอาตอนนี้อาตาเทไปเลยบาดิหัวเรื่องก็รอมาเก่าหน้าบ้าบุข้ากูใส่ยิ่งตัวเก่าเปล่าบาดิที่เสียมาเป็นนี่ร้ายยาวนานหัวละเอ็มอากังเอ็งหูสุกาเก่าใหญ่เปล่าเลยดิ ยี่มาฉันก็เลยรู้สาบูอยู่ตัวมาอ๋อเจ้าก็เลยรู้เอาล่ะไปเลยลีรู้กันเตี้ยที่แม่ใจป่าเลยยี่เจ้าใจกูมีอยู่ตั้งปีแต่ไปเลยเตี้ยที่ตัวลงกงฮัดดีดีอยู่เลยป่าดิยี่จ้องจีไม่เดียวเท่าไหร่มาไม่ละจ้าป่าเลย เอ็งช่วยยี่ลาบ้าอ๋องฮะยี่ก็เลยไปตัวนี่ละรู้สุดๆจะเปลี่ยนได้ตั้งก้าชอบมาหน้าเลยไม่เปลี่ยนไม่เปลี่ยนเวลาบ้าดิตัวจีนี่จะมาเป็นไม่มาเดียวถ้าอยากลากันตอนนี้กูเดินได้สวยอยู่ตัวบ้าดิเดี๋ยวบ้าเอ็มมาเย่ผมไม่เล่นได้เปล่าวะอะไรมาคุยเปล่ามาอ่านหนังนี่ลูละอามนาบ้านี่ฮะ มันจะไหนมูสุเลยที่เปลี่ยนตัวตาปองอากาโร่นี่กูโอ้ท้าเพื่อที่จะเปลี่ยนนี่ละเจ้าเชื่อป่ะเลยนี่ได้แม่จีจีเนี่ยเดี๋ยวเราไปเอ็มอะไรอากาเนี่ยกูนี่ได้นี่ได้แม่ปู่ปู่จีจีลามีดากูฮัลโหลกูชอบมันเนาะเจ้าเสร็จมันสีดอกบุ๊บดีกว่าเส้นเสียวตัวมาทำอะไรนี่อะไร สิจ้าชาวมังกาแต่กาโก้จะเป็นจริงแล้วยมยาเนี่ยนี่ยากังเอ็มอาโก้งูจีไรบาดิเอเกซามาลีเปียวติดใจจะแกเรามีปองจังเอ็มอาเนี่ยสาดเห็นด้วยส่งแกจับไปตลาดจะเจาะจุ้งรูปยูจีใส่เปียงแกจีพี่ไปดิพี่จะบูทุรุจจ้าเอ็มอาสุดโต่งเจดเอ็มอาลีอับปอง ตัวมีตาเรียท่าลามีบาดิโจเรียลูกพี่ออกพี่บอกเลยดูเลยมันหัวตัวบาบูฮะเด็ดเพียงสกับเบียทูอัตนาขันไหลตัวตัวกงเอ็มอาจะชะมัดมองไม่จีบังสองลูกกูเลี้ยนท่าเส้นสายนี่ตัวใหญ่เลยบาดิจะแก้ไม่ใช่ไปไหนอดีตอยู่พี่อาศัยลูกพี่มาละเอ็มอาเย่ถ้าเราตาบอดจ๊อ แล้วพ่อแม่ฉันจะเจ้าเนี่ยตีละพ่อจะตีละไม่รู้
Aku nak saya azu ke bah? Ha. Tahun ni tahun mau cium ubi, senja ni cinti lula. Tuhan nenek tanda di cemadi. Ema tu ko pihak ni maju lai badi. Tu ko kocok mau saya doa tabi lang. Saya pihak doa bila hudo susan ji badi. Tuh jigo kocok mau ti lai badi. Tuh jang teme me ni naji mong. Ni mau jigo kau ye, hai lau ni badi. Kocok mau ye. Lai le jang ni nyulai tenggri ma. Kocok mau ini mui nau doa li di. 现在呢，就刚刚地下地那么红，就将呢，先把嘛地地那么红，我将呢阿龙表表他比大伯姨妈呀，明将阿龙不落话不管，哪个明我这比大伯哈，冇得不过错嘛，就谁没落木，那好先对了呢，就顾不着嘛说嘞，就这个。 你这样没毛说嘛，个错毛嘢？他说先照顾有只猫么啦？小猫爱我当老大爸的，我梦里听讲，讲我生出来的姨妈哥，他今年没爸的，有些男人还在垃圾不大爸的，俺没有毛，啊，天天我出大爸的，小猫个错嘛？ Aku ini lagi ke bah? Cuma aku sendiri pun bosan. Cuma bapa nyinci apa sih bapa? Dia ni pun pula emak tu kulang ku. Emak macam susah cina mi bade. Tu apa mahu bosan balang? Lihat dia apa dia? Tapi yang tu saya yang aku, lelai lada dek kau lihat, tu kelipong. Lalu aku cuma. Sekarang pihak mempiaw apa lah? Cuma aku sepiak tak bimau lah. Tiada dok datang keliru, cuma nama kanai mang. Ima ka sepiak ni badi. Seno yau cari ya tu bago. Cuma ti bade ku cuma ye. Aku dok senja pihak si orang lu, sen pihak si ni bimau lah. Kena terus sekarang ku, datang keliru asam tak lay badi. Emma di mana sekarang tak lembih tu, tu macam macam kebang. Cuma bapa kongtong macam ni mang, dia ni badi, saya kagum dah, dia ni badi. Macam ni Emma tu lantai tu yau kebadi. Kalau soalnya Emma di lantai dua seni jang, eh dia lagi bobi biasa tu, cuma kongtong kita tu lembakan kebang. Di ni kalau lantai yau tu kang. Emang cuma aku maju lagi badi, cuma bapa mempiaw bang. Saya kalah kan aku, emang rulan tu tu kui bi lagi badi. Meji lagi, meji piang lagi. Tung ni tak li lama bodoh pi sen lagi, emang aku perdaya badi. Cuma saya mesti mesti pi, tu si mami kau jin ni mi badi. Emang ka tu tak aku ciliang, cuma aku sese ji badi. Lolai ko cuma hu, tuh nyalom ya ka, mego thong ni tulu lom. Cuma di saya mepiat dale, nama saya wni di ko menyaja mang. Tuh di tapi sesi ko cahnye, saya kano bama, tau ni ko suca bilai badi. Nampian mana malo, sih sampiat cakku cuma tiya le metine. Cuma ku amna bane ko cuma, nampian amu suin le, nampiat tata bosin. Lah tata. Tu pihak itu sekarang ko tak dusukang, ema tu ko tak ye kebade. Tu pihak ini ko cuma kalau demi, cuma lo saya kaki tu yang ni ada, ni dua lusi kata lang, ni apa tuan, lu tu atau lah ni apa lah bade, ni apa saya kata tu kali, ni belau memang bang, cuma tu, ko suruh tangguh ema ni turut pihak ko, jauh pihak time ni bila bade. Eli, kau malah pelajar seni lagi. Biar cibu nanya, nampi mana kalau lu berdua jauh? Cibu nanya berdua ni, lagi. Cuma ya, biar le ada tungsa ni berarti. Lu berjaya lama ni kebima, biar macam tu lor.
我瞄准是嘎嘎送么单，我到别打算送片别着米一个，让你自己的个慢慢。就看那马兵，他说你都门口里头叫喇叭的，那没当想二位，老板想了你都米龙格里面个米哑巴的。阿公，你妈阿你的呢？爱的面可来人，我学到那个月表达吧的。那边这多个人呢，我内下暖暖个人呢，我老妈天天家没事多，为啥生意木苗呢？你干嘛那个？超忙碌阿龙在家的呗，在家的吧，阿专中文的演的呢。身上这里超忙，阿弟路干嘛里面来生意？明干嘛里个？阿爹阿蛋阿孙蛋面里阿呗，阿弟哥哥罗面大吧呗。你是家长，匆忙谁报大吧的？好的，阿弟哥哥罗面大吧呗。哎嘛，克里爹没事了嘞，阿撇的嘞，都这个亲内比呗。我们表白你给爸爸，都弟弟边弟阿妹么好帮。有大票人都哎嘛个，都巴掌撇白阿妹呢。哎嘛，罗工人家子，这些人也来巴的。哎嘛，先在这边，没事过，该开起来巴的。匆忙过么对呀吧？哎嘛，现在哈多巴的。安格里古，阿弟们打再来米巴的。工人亲们，俺到你家里，这阵子呢，哥哥的在西来来呀，正阿查，我们不买蒙着大巴的。老白妈没肯退路的。大伯妈端来空心的茶瓦杯，这三样情侣找你个，阿奶奶奶，最差得有看见你家里边。姨妈的，大些半年被米尼阿妈，情侣到新的地，当年米巴的，有人在给买大的片，都阿爱你巴的，母亲你巴的，大伯妈他里里边生来米巴的，当你个衰又来巴的，当你的。卡兰特不愿离你的路路边，阿多吉阿三月，大伯妈查人做啥子？当几个路的妖怪问他来巴的？咦，我超忙，小来大的一忙一弄的个，这怕个超忙一只谁个，我耍来巴的？嘿，你把皮龙我也变哪里瓜？当几个变差别，一忙哪个讲？没米巴的，一妈没偏爱忙，一个那边晒来米巴的的，把文件我边，一妈没木奶尿帮。今天在过门那天个，没来米巴的，我超忙，现在嘛是啦啦啦，一里瓜，没是啦啦木，没有当真俺文昌被拉包，这边干嘛是啦啦什么，这边干嘛也当过。我他妈不哈！我送票比比姨妈，没我阿秀妹。你家也来过匆忙耶？怎么也打你个哟？现在大龙机票来嘛啦？匆忙谁把了把高年表白的？不要我去嘛喽，打过来去嘛不姨妈呀？没阿哥不老秀妈来表光？啊，不露露机嘞，这都表什么？这是样子，老板，谁来问家族？匆忙的，当几个问个内马岗，让他来宾。妈妈妈妈呢？屋上脱光大里的，内马岗以前是个没奶牛带你哑巴的，你妈一打个里个都可怜了，都过度没说嘛要上岗，都表姐一起个，三大开的一批工，匆忙大弟弟。这个内时段杂月，匆忙来接来中。你来上么大难的？一马一米难，你爷爷个里工，越来压力大的。自然离开了今年马的比赛马尾声，我爷爷大概的，家马就等我嘞。阿土伯接住正式马的声，老爷对马嘞，再问啥家讲呢？你马啥意思呀？咋被谋杀少林公？阿丹子兰奶奶真是不到马皮路，再来扫描哪些阿被家帮凶？哪些每个家里要钱的单位嘞？
to be Jesu Tinshibarishing. Taya is an ebolimia by San Jabazishing.